တမဝိယာရီဆရာတော်ရှင်ညာနာဟောကြားတဲ့မေတ္တာဆိုတာတန်ဆာဟုအပိုင်းနှစ်ဏိကုံးပိုင်းစိတ်သက်တွေကြပြီးနေတဲ့သူဟာတော့သူကောင်းကနေစိတ်သက်တွေကြနေတဲ့သူကအသက်တောင်ပြင်းပြင်းမရှူခြင်းမျိုးပြစိတ်သက်ကြနေအသက်ရှူဖို့တောင်မေ့မေ့နေသေးတာမဟုတ်လားအသက်ရှူဖို့မေ့မေ့နေလို့မရှူဘဲနေလိုက်ရတဲ့အခါကျတော့ဟင်းဆိုပြီးတော့တခါတည်းတက်ပြင်းကြီးတွေချတာနော်ဒါမလုပ်ရဘူးနော်အဲ့ဒါဘာလို့လို့ဆိုလို့ရှိရင်ဒါပြင်းနေတဲ့သူပြန်နော်ပြင်းနေတဲ့သူဆိုတော့အဲ့ဒီလိုမျိုးအသက်ကမရှူဘူးဆိုရင်လေထဲမှာအောက်ဆီဂျင်ကကောင်းကောင်းမရဘူးဗျကောင်းကောင်းကမရတော့အိုးနောက်တွေကအောက်ဆီဂျင်ကခန့်ခန့်ငတ်ဖြစ်လာတာနော်အဲ့ဒီလိုအောက်ဆီဂျင်ငတ်လာပြီလို့ဆိုရင်တော့အမဲကြောင်လေးတစ်ကောင်ဖြတ်သွားတာပဲကြားကြီးတစ်ကောင်ဖြတ်သွားတယ်လို့ထင်ချင်းထင်ကြအောင်ပါဗျနော်အဲ့ဒီလိုပဲငှက်ကလေးတစ်ကောင်ပြန်သွားတာပဲအမဲကလုံးကြီးတစ်ကောင်ပြန်သွားတယ်လို့ထင်ချင်းထင်ပြန်အောင်မယ်ဗျနော်အဲ့လိုမျိုးတွေအုံနောက်ကဘယံမရာထင်လာပြီးဆိုတော့သူတို့တစေတွေက6ကုံရောဗျနော်အဲ့ဒါဘာဖြစ်လို့လဲလို့ဆိုတဲ့အခါကျတော့သူတို့လူတွေနဲ့မညီညွတ်လို့မပျော်ရွှင်နေတာပေါ့နော်အဲအိမ်တွေမှာလည်းတစေ6တယ်ဆိုတာရှိတတ်တယ်ဗျနော်အဲ့ဒီအိမ်တစေ6တယ်ဆိုရင်အဲ့ဒီအိမ်ကလူတွေမတည့်ပြီလို့သာမှတ်တော့ဟုတ်ပြီနော်မတက်နေရင်တော့တစီက6မှာဗျနော်ဒီအိမ်ကလူတွေကတဦးနဲ့တဦးဟာမျက်နှာချင်းကိုဆိုင်နေကြတော့တာပဲတဲ့တဲ့သူတွေကလည်းမျက်နှာချင်းမဆိုင်ဘူးဗျနော်မိဘနဲ့သားသမီးဖြစ်လေသားသမီးကမိဘကိုမျက်နှာမဆိုင်ဘူးသူအိမ်ပြန်လာတယ်ဆိုသူအိမ်ကနေဝင်သွားတာပေါ့နော်မျက်နှာချင်းမဆိုင်ခြင်းလို့နော်မိဘကလည်းဒီသားသမီးကိုမျက်နှာချင်းမဆိုင်ခြင်းနာဆိုတော့သမင်းစားခြင်းမင်းကမင်းသွားစားဆိုတာမျိုးလို့ပေါ့ဗျနော်ကိုကလိုက်ပြီးတော့ပြင်မပေးချင်တော့ဘူးပေါ့နော်ဆိုလိုတာကတော့အဲ့ဒီလိုမျိုးလိုလူတွေရှိကြပေမဲ့တအိမ်သားချင်းတော့မျက်နှာချင်းတော့မဆိုင်ချင်တာတွေကလည်းရှိတတ်သေးတယ်နော်အဲ့လိုမျက်နှာချင်းမဆိုင်ချင်တော့အောင်လူတွေအတူတူနေနေပြီးဆိုရင်ဒါမတည့်တာမတည့်ရင်အตาလေးမတည့်တာမဟုတ်ဘူးတော်တော်ပြိပခ္ခတွေဖြစ်ပြီးမတည့်တာဆိုတော့ပြီးရင်တစီ6တော့မှာဗျအဲ့လိုမျိုးတွေရှိတယ်ကျွတ်တို့ငငယ်ကရှင်မတော်ဆိုတဲ့ပခုတ်ကူနေလေးကတောင်တောင်မှာတီလာရှင်ကျောင်းနှစ်ကျောင်းရှိတယ်။ဘုန်းကြီးတစ်ပါးကအုတ်ချုပ်ပြီးနေတာ။အဲ့ဒီဘုန်းကြီးကလည်းတော်တော်ဘုန်းကြီးပါ။သူတည်သွားတယ်။သူတည်သွားတော့ဒီတီလာရှင်ကျောင်းနှစ်ကျောင်းကဗျာပြိပခ္ခတွေဖြစ်ကြတာ။နောက်ဆုံးဖြစ်တဲ့တီလာရှင်ကတော်တော်ကိုမနေနိုင်ဖြစ်ပြီးပခုတ်ကူကိုပြောင်းသွားရတယ်။ခြောက်လိုက်တဲ့တစီကတော့လာဗျာ။အဲ့ဒီကျောင်းလေးဘယ်တော့မှမခြောက်တဲ့ကျောင်းဘလို့ချက်တယ်လို့ဆိုရင်တခါတဲ့နောက်ကျောကိုဗျံကနေဆိုရိုက်တယ်လို့ကိုပြောတယ်တခါတဲ့အတွင်းထဲမှာပက်ဆန်တို့အကြွေကလေးတွေထည့်ထားတဲ့တစ်တာကလေးတွေဗာလေးတွေပေါ့ဗာလေးတွေကပေါ့အဲ့ဒီပက်ဆန်တွေကိုဗျံကနေကျဲပစ်လိုက်တယ်တဲ့ဒါတစီ6တာနော်ဘုံကြီးတွေပင့်ကံမွာဖက်အရှိဘက်ကဘုံကြီးတွေကြွလာကြွလာပြီးကံမွာဖက်တဲ့အခါကျတော့ဘုံကြီးတွေရောက်တယ်မချောက်ဘူးဖုန်ကြီးတွေကမွာဖက်ပြီးမချောက်ဘူးတော်ကြဖုန်ကြီးတွေလည်းပြန်ဆင်းသွားတော့ခြောက်တာပဲငကိုအတိုင်းမတည့်တော့ဘူးဗျအေးမတည့်ရင်ခြောက်တယ်ဗျတစီကလေဒါပေမဲ့တစီတွေရှိလို့မခြောက်တာမဟုတ်ဘူးနော်ဒါစိတ်လုပ်ငန်းတွေစပွဲပေါ်မှာလက်ကလေးတွေကိုလက်တန်းချင်းလက်တန်းထီအောင်မှောက်ထားပြီးစပွဲတောင်နှစ်ခုကိုလွှတ်ထားပြီးအဲ့ဒါမေးလိုက်လို့ရှိရင်စပွဲနဲ့မေးရင်အမေပြောတယ်ဗျနော်အဲ့ဒီဇပွဲနဲ့ကလည်းတုတ်တုတ်လေးငငယ်ကဇပွဲနဲ့မေးတယ်ဆိုပြီးစမေးဝဲအောင်မလားလို့ဆိုတော့အောင်မေးလို့ဆိုပြီးတော့လဲမအောင်ပါဘူးဗျတိလာမှန်ခြင်းမတော့မှန်တာပေါ့ဗျာမင်းအသက်ဘယ်လောက်ရှိပြီလဲလို့ဆိုရင်24နှစ်ရှိပြီဆိုရင်အမေ24နှစ်ကလည်းမှန်အောင်ပြောလိုက်တာဗျအကုန်လုံးတော့မှန်တာမဟုတ်ဘူးဗျမှန်တဲ့ဟာကလည်းမှန်နေပေါ့ဗျာစိတ်ကလည်းရှိတယ်လို့ပြောရမှာပေါ့နော်အဲ့ဒီစိတ်ကလည်းအမျိုးမျိုးဖန်ဆင်းနေဗျဒါတစေနဲ့ဆက်ပြီးကျုပ်ကပြောနေတာနော်အဲ့ဒီဘုန်းကြီးတွေအကုန်လုံးညီညွတ်သွားတဲ့အခါကျတော့တစေကမချောက်တော့ဘူးအဲ့ဒီလိုတစေမချောက်တော့တဲ့အတွက်ဘာဖြစ်လို့တစေမချောက်တာလဲလို့မေးရင်ဟောဒီမေတ္တာပွားလို့မေတ္တာကရွတ်ပြီးပွားတာမဟုတ်ဘူးနော်သူတို့ကနေပြီးတော့လက်တွေ့ကျင့်ပွားလိုက်တာလက်တွေ့ကျင့်ပွားတော့ခုနကပြောတဲ့အချက်15ချက်ကိုဒီဘုန်းကြီးတွေကကျင့်ပြီလို့ဆိုရင်ဒီဘုန်းကြီးတွေမခင်ရင်ဘု து ခင်မှာတော့ဒီဘုန်းကြီးတွေကိုမချစ်ရင်ဘု து ချစ်မှာတော့ရွာကလည်းအဲ့လိုဆိုတော့ဒီရွာနဲ့ဒီဘုန်းကြီးတွေကတကယ့်ကိုဆရာရင်တကာရင်တွေဖြစ်ပြီးတော့မခွဲနိုင်တဲ့အနေထားကိုရောက်သွားတာနော်ဘုန်းကြီးတွေကလည်းအဲ့ဒီလောက်မေတ္တာတွေပွားပြီးနေရတဲ့အခါကျတော့ဘာဖြစ်တယ်လဲ
Deitan sedan nite no wa, taya no, shawa data, wita made one. Tuha, the carring, ngai mira rim shido. Ngai mire, echine, echine, piene surariga, bale suro, wuria machine, duma, pienabia, hold them hola. Ngai mira piano, say dui linira, wuria machine, wusuraga leve, machete dugama, machida abia. Tenido, clearly the young Josie gulare. Laro, dikaliliga, tuga made it, pare, tuga bien ate it. Ella papillu laid it. Belu bien out. Belu bien out, pio on loya madone, dilu made it. Jugale, tuga kalizuro, lilwe vepi like it. Mima chitu mishiba bugua, chitu she in pio doa malu, jugale, dilu vepio like it. Chi in pio rebia, machi in no bienmi. Dianga navy who ain't the ain't we shall levy, so you know, pit to pinlo vey, loop your man or. Papillo pinna lo lo so in, dianga lurin at two machinny lo lo, diluve pio a ma piano. Eh, to the gallo dianga lurin at chinny, pay in dollars and ma o, and I love so in a maha, papillo, toya ma lo lo, pio ma piano. Edido, so luragaro pit, hot, tiponi rin at didagariga chinny. Chinny, carjaro, pure navy, pure needle, through my the carret, nai mirari, parido, melo dog. The carret, tie in pip, yay in pip, seren, toy in pip, need they no tie in pip, dia no a in pip, liao in pip, tie in pip, toy in pip, yay in pip, dilusura bono. Era bale lusuro, mid up one ida. Payao go where she get the kneeling and mid up watara no. Paya kaina gabi mahobu. Dayton, hobi no. The kare yenni in pipi. Saran, duani in pipi de. Nidai no. Tiny in pipi de. Daya no. Aini in pipi de. Lusura, shedde, tiny, leone, duare bo. Dilegu be shida no. Adi legu the low mida buani ya made it. At kunaga biodru. The go usu, tuhu zusure, midari u, buare dugaro. Gay, doyen le boalum yabula. E tayen le ya, ya yen le ya, e yen le ya bono. Erido, eri pony riga. Dayton said, Nite no wa, Taya no, ya wa da da, we da me dore. Nai mida suram, she dobu. The carre, eighteen is suram, she dobu. Bien eda suram, she dobu, lu, biora, biora, hola. Eden, the den, a dayti yare. Yitane shin at the digu, yita tare. Kuna, Naga swan swan the man, look be a malaha. Naga pyong pyong mamet, ni be a malaha sure. Aini yingu. Eden the day, a deity ya. Pyama me den, we hara. Pyama a jingu, jinni da are. Pyama city ansure, lungangu, lungi da piano. Oh, pyama me den, pyama me den, we hara me, the mahure. Deitin san, a new beggar ma. Eddie loom you loo, jin like the address. Do papi don't so, mesa deity repute up all loo, di loo bure no. Deities are a new beggar ma, di mita bore address, mesa deity pute up in all. Di la wa deadly not them and all it. Di la rishi de it, padi la rishi do long loo suro, deadanane pisone, di la rishi da it. Sulu ragaro pi, deity machine, di la ri. She needed Elu Dilu Sulura no. Tilawa deadly not the man no, then am no. Gamme do winia gaitan. Ayungava gamagon diari aboma. Do pepia be the gala, manita do bulu, kesa be the elu, pura bobia no. Dilo, chudua, nita ubua, puasui, gemma jabazi, gemma jabazi, maluk bijani, taha lujaga on luk da alu, pure ma bob no. Jaga on loda, matide duga gong me, matide duga ha. Dugaro mhoga hogari, lonely like da, nani si alu, pile me no. Erido, jaha lujaga on loda. Matide luri, jaga on loda no. Tide duga jaro, jamaga mubia no. Erido, juduga, papoya maron lusuro. Take taka. Kunet sikan niare, kunet dritti niare du. Ubama abhi, kalili dia, gumia mama, le doare sui, kamyaru matu hula. Ture, a po to be me, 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 a man to be me, a go to be me, ne hobi no.
အဲ့ဘာလုံးဆိုတော့တက်ကလုတ်လိုက်တာသူလဲကြသွားတာကိုကနေသူ့ပေးလိုက်တယ်ဆိုတာတက်ကလုတ်လိုက်တာအဖွားကြီးတယောက်ကတခါတည်းတောင်ဝေးကြီးထောက်ပြီးတက္ကလာတဆန်းဆန်းနဲ့တွားနေတယ်ဆိုရင်ကိုကနေပြီးတော့ဟာဘယ်ဦးသွားကျင်လို့လဲကျွန်တော်လိုက်ကူပေးမယ်ဟုတ်လားဗျာဒါတက်ကလုတ်လိုက်တာလို့ပြောကြပါစို့တက်ကလုတ်တာတွေအများကြီးပေါ့ဗျာနော်ခုနကလည်းပုံတွေပြောခဲ့ပါပြီအဲ့ဒီလိုတက်ကတွေဥစုတ
表弟家那里呢，来半路啊，来没别的屋，把这路弄路输赢，都娘啊，都娘个里啊，死的嘞。现在等等，别人阿比的没啥的，好点喏。等等，你爱木也，别人那边我好比喏。那边要铺着，是修比了，第六年为我洛阳梅树那个地比了，地米大的花样梅路树路，第六树路那喏。苏家房主酸酸的们在干路的，酸酸的们路大个嘞，没有没有事的，酸酸的们我没有没有不路路的嘞路树咯。啊，地高马格里个咯，我吃你的，地高马格里个咯，一摘多片。地高马格里没路奶奶瑞乌咯，我咯路比来欧马维苏耶，他哈地酸酸的们路比来大个咯，他咪大波然咯，咪大波嘞一转来呗，一转个咯亚马吧。把皮露露露输赢，地高马里个七大户都亚马帮咯，哎，地露亚马皮皮没，都搬出来就为这个，现在等等不等，阿比都没啥露输咯，等等认得的不等那边我，阿比都没啥当大比咯，地得高户搬了好给啦，没不变，都讲把搬了露露输咯，地高马里呢七千五亚不露。都个搬来打输了，地高马里也七千五也不输那个，干嘛拼命的不拉边？好，干嘛拼命的露输了？干嘛呢？这个我搬来打路，地路表啊蛮好拉喏。都别修大样哩，修大一克哩呢，都过都上米泥巴耶，好比喏。都伢我过来没黑，吃来没黑，输了牛来没老婆。都伢我下来没，不来没露输了，来没老婆露输了，都眼睛巴耶喏。特别没都认真了啊！把皮露来梳了哈，我个养了人，我个捡了人，都将我找到阿皮了，没吃陪你忙不？好比喏，阿里罗我皮露捡露皮来么咯？我养露皮来么咯？阿里罗没有呢，都讲你皮了，乌苏露皮嘞，滴罗乌苏露皮了，把皮得咯，咱乌苏个咪达波拉呗，咪达波拉皮得对，都乌苏呢咪达波来得，但都咪达个来梳下嘛吧呗。把皮露来梳了，骨干都细嘛，骨干里边的先接两苗哩，里边来着嘞，都哈骨骨先接的露成了嘞，都骨骨切断嘛不孬，骨干露成哪个嘞，都是个一切露成哪露梳了，好大个把皮打嘞，干嘛呢？不也没有不拉边？乌梳过来干嘛呢？没不完呢？都乌梳过来干嘛呢？没不完呢？好比喏，阿里路都会说十大户来为干嘛呢？没不完呢？母乳那地妈呢？但懂得个，都不拉手的，还为我来为干嘛？以为真的没不安呢？干嘛在的那呢？没不安呢？第六手路拉不偏喏？干嘛你呢？不安没输赢？走路哈干嘛也七千米大老百下没路表阿没喏？干嘛手路洋洋山山有表阿没好把握喏？阿婆路阿妈路十三的白山呀嘛？干嘛路表阿没好铺喏？表面上米路怕路个，孤单路的米路吃破了，干嘛为喏？大路的米路个，米路怕路吃破，这个巴拉个来为干嘛为路？铁路表阿没喏，大的米吃大个来干嘛为？我呀那谁都爬到娘都走路没路来喏，干嘛？哎你吃吃没？干嘛路收？干嘛收路？铺嘛临时项目，在三亚里巴里呢，一月节洗的垃圾也没洗吧不？都吃吃喏，顾雅真嘞，好比喏，都吃吃伢那个，把路铺路来路输赢哦，顾米呗，顾吃嘛该嘛不，顾打个来的米呗，顾吃顾打顾打个来顾的米呗，顾吃嘛该嘛不，哎，你路没有老输赢喏，都肯定的没路表嘛不喏，输路那个喽，顾打来的米嘞没他嘞，打来的米嘞没他喽，顾干那边没表示没上销路，得干输嘞，酸酸的嘛来没老铺。不输输嘞，飘飘慢慢嘞，没内部输赢，都过不嘛，你咋都嘛喏？大爷的命也撇撇没嘞，我看咱们飘慢都不输赢，好比喏，我
古嘎达巴马杜古古尼奶奶酸酸的门没洗了不熟人皮嘎勒杜古达里让路没背部皮嘎勒杜古达里让路没背部路熟路熟人都没打小多阿边哦比如哦那每个人每他呀啦，这个里钱没该昂，这个里钱没该昂，所以就上少钱是上少拿来呀啦。过得个里啊嘞，都压嘞身体，我办的米个里，我办大个里路好点好难哦。这里天天干嘛？过个苦钱人家嘛，大家都不嘛，算算的嘛嘞，上月比也没好哩，上月没比不输人，过米的干多哩耶。哈都不嘛飘飘慢慢哩你也没哈。明年白露雪人，过年的干多哩耶！第六干多耶，我的米里乌，我把那皮干的松松多麻，我大里乌，我把那样的皮干的松松多麻熟皮了。哎，第六牛乌没松松时节么？第六没松松时节，哪那位骨干得干老表嘞？得干没得哈？都不嘛飘飘慢慢哩你也没哈。明年白露雪人，过年的干多哩耶！第六干多耶，我的米里乌，我把那皮干的松松多麻，我大里乌，我把那样的皮干的松松多麻熟皮了。哎，第六牛乌没松松时节么？第六没松松时节哪那位？骨干得干老表嘞，得干米大乌薄表嘞，乌苏米大乌薄表嘞。哎，都会说十大明个老乌薄表嘞。哎，第六薄表没属于喏，第六薄了把米大融入没人干嘛米大乌第六表啊没好老表。哎，咱米巴呢打的米七大表喏。哎，第六米巴呢打的米好嘞呗，没伢不表喏，干嘛个干嘛为乌第六表呀没？第六毛白呢，这都啊哈，大瑞个小巴嘞，大瑞个罗布朗马嘞，苏比特卡拉，小巴是提得多没？小巴是提得多没？苏啦，白路得么嘞？路苏罗，这都谁追乌？呼呼滴滴的是么追谁去闹不？这都啊没心呢，没呢，没人没哪里没？这都啊一啊，各追乌他来的，没没样的行里乌，这个没样的行里呢，怎么帮手不？一路帮着到，俺那个爷们米阿妈里那位大伯么婆屋，俺的路数咯，对那个别墅边么老婆，俺的妈的没下来的。再看，俺转边俺女位路数的哈瑞那位，俺转家的哈苏英，俺边大伯罗么追不，俺边家里的哈苏英那位，俺转那屋来边么追不，俺女位数比再看嘞，俺位家里的哈嘞，俺女家哈呢，再看特别么追不。你个哈我追呀人来呗，啊我个哈呢，得看嘞边边咯，身边咯没追不？啊你路没有路，谁敢没追不？没路不熟咯，啊你路没追呗，路到八片的龙路熟人，都也年啊嘞，就哈没路不？年哪里没些多嘞？年哪里没些多？年啊啦个，新年啊啦，新年啊啦，年啊嘞新个里个，这对那个对嘞，啊你对啊我对啊转对啊边对嘞，旁边咯路来把嘛。都讲你比得干啦，如今这样么？如今这样，撇对个波拉拉股，一滴路波拉拉哈，都看要把人收比咯。哎，他又么对面呢？你来着，保安么保护，保么保护着，怕撇嘞，小白面孬嘞，小细嘞张，小白面孬嘞，小面孬，哎，有面呐，有面嘞哈呢？谁讲你比咯？几比咯？你咯？哎，不顾顾，全打都看比了波。把真的都看别的人露出来看家了，吹吹到阿勇的屋，谁孤烟谁孤烟呢？谁阿瑞啊？家家家家大爷啊，你比着，都看第六谁没孤烟的看家了？谁阿瑞啊？胜利的，别话没说呢。别吹哈，这种的苦多苦，东来的哈呢，共团的路薄。哎，第六么好拍呢？爸妈们都没呢，地带的看的差劲，对他们说呢，都看别你了薄。别你嘞，看下咋咯？哎，每都个阿威乌两面拿入路，没撇地上让两边地上入路，都个阿里出比都个啦，得过里得啦啦，牛里嘞撇着大包边。哎，里路不顾牛啊，修板不顾路，都个哎里路都个小白阿勇牛嘞不顾撇着转，修板不顾。哎里路修板撇着不顾啊，都也吹里一样里，往往里乌都得么的老多，得个酸酸的么都上月比马薄。不是飘飘慢慢来，都你别马步。哎，都会说实的，都明日表里单来呗，都来拿单得月了，都来拿别马步。哎，你路没有说了，都一旦不跑不拉路说了，都得个路别你的，不是路别你的，都不是路别你的，都会说实的路别你的，所以喏，都一旦不跑你了呗。
तू मिता बोरा का बाई वेज ने बोरा रो बादी में ने बोरा रो लो चौगा मेजी ने कहा जारो हाँ तू आ जो मिनी आवे तेरा बामा में ड्रीबू हो बी ना जो मिनी आवे तेरा बामा में ड्रीबू लो सुरो प्यारा खाईना का मेनू तका प्यार लो जा बामा में ड्रीबे ने तका प्यार लो जा लो मबाऊ मेनू उसे प्यार लो जा उसे मिटा वो बाजा उसे मिटा वो बारे का मां बामा में ड्रीबे ने नीरे ड्रे उसे प्यार नीचा लो डिलो मबियो प्यारा प्योरा करो करनिया मैटा कुदली ना तकारे अचूक ले मारे दुगा पापी ले शंडा डंडा अभी तमीसा निंचांबु ड्रे तकालो निंचांबु ड्रे उजुलो ये स्वाभिया करो खाईने अकुमहोगु निंचांबु री बारी आयो में बियोगु दुगा पापी ले शुगु वे तुची नीरा शुगु ची नीरा सुरो ओ टावे वे डियामुलु तुलो लाई डाबे टावे वे डियामुलु तुलो लाई डा� तू नीने मिटा बुआरा रोम हो गुलाबिया मिटा बुआनी रा बावे मिटा बुआनी रा पिपे मेले मिटा बुआया रे जीवे जगा प्यार बियो रे डांग पिए ला में पिए भूबिया शंडा डंडं बदन बीत मीसा सूरे डांग डंडं बदन बीत मीसा में पिए पुनो डंडं बदन बीत मीसा में पिए पेने शुभांगा बीत मीसा पिटा महोला शुद्वे गुवे तुगा जी अभी तो मेसा तो खाले लूलां तंग डाबी तू नीनी राम हो लाबिया ए ऐडी लो सुरो टीम ये डाबवा राव पाम ये डाबवा रालों लो मेलो सी शुभा ये डाबवा रा सुलुरा का रोपी चुडू प्यागा ये डाबवा राव हो लाई लो होरे बोसे कली जाबी तो काला होरे बोसे कली डिटेंशन मेलो सुई के पिम लाबिया अरे आदेशा मागु माजिया मेलु डिलु सुलु रालु प्योचने आ ढाबीरे सेरी ढोबीरे सेरी साउडीरे माटीरे चुरियाले साउडीरे आ टीरे सुबियो लुचिया बो युगाउनी वो मैं बीरो टकारे म्यूरा बो बिया म्यूबी इन टकारे ढाने लीजी मतलब पुसुबी लीजी प्यार डावे लुची बाला चुरुगा पहलु चोदले लुसुए इंगारुआ तू ब्योरे हाँ टाइ अभी रो लोग भी मेलु ले बे तू ब्योरे हारे का डूम तीरा रो पे चनी बुंगा ले बो ताबी रो डगे भी में हाँ जी बो डगे भी में हाँ पे भी मेले डू डी टाइ लोग भी मेले मबी रे हाँ का रो डू लू ने लू पे मालू डी लू म्यूटेने बिया दीला अभी लू बे न्यांबिंजी अम्मा बाउडे न्यां चुडु आले न्यामेनी अगा न्यामेंगली उशानी रावे तने रो ट्रीगर यो बिया ट्रीगर कहाँ जारो तेंगे जिन्हें या के त्वालो या अंगवालो के ला आने मेने चुडु लोग में ग्वालो सुबिरो ठगे लो आगा आजी कोई नहीं लो आजी आउटे जिम्मी नहीं ले आजी आउटे चाउली ले मेलो मेनी वे कोई नहीं लो मेन जिम्मी नहीं ले मिं तू ये भी रो बिहाई नूको ना बामा में मिये मावू बामा में मिये नॉले बे ओलू तू हागा हो मालू तबे मेले अच्छा तकु कुरो लूनी लू नी मालू अरे लू म्यूलू जो लू ठेंया ले पोबिया अरे लू बे ते कहाँ लुडियाँ का ठेडोंगीरे मानी नीडे लुडियाँ का काला मावू ठेडोंगीरे ने चेंजी सुन्जी ने ठाचें लूला चेंगे सुन्जी लू में ठाचें लूला बोली इराने जो का भागीसा शिलु खोरा ले लू मेरे कहाँ जारो तू एक ठेगा नहीं भी हो साले कली तले ठोक बियारे अरे साले कली वो ठेक बेबियां बेजन मारे साले कली आले ठेक बेबियां लू लुए बाये पाली घराली टपुक बा तने जो का भादा बियां ठेबेगारो ए मैगिन लैंगु जो द्वारो मुगे म्यासवा प्यागु शिखुबा ईलुबे ठेबे शिबारे साले वो एडिलु भादा बियां बीले खा जारो दुगा टका ठम्मीले पामीले लुसुरो दिगारा वो जो ये ने ठेडोंग लुगाले लुम्मे लेटो लुगाले वे लुम्मे लु प्यो बारे लु तू ऐरा जो ये लुम लारे दिलु वे तू प्यो या मापोनो ऐडो जो गाले प्यो बारे ए ग्वालु लुटो लुलाउ दे लु जो गाले दिलु प्यो रे ठिकाना वो यो ये लुटो लुलाउ दे लु ठावे में मेनो मलुपु नो लु जो गा सकाउ अपे प्यो लाई दे पापी लु ले रे तू गा
ถ้าอยู่ยินลุดเดือดลุสูยินเลยลุดเดือดเลยลุยามาบ่เลยปัจจุบันเลยเด้อโอ้กว่าลุจุกันเลยถ้าอยู่ยินลุดเล่าเดือดลุเปล่าปัจจุบันเปล่าเลยลุสูรตัวพยายามกูไม่เก่งแรงอ่ะจ้าตัวเราไม่ได้พยายามกูสกุบไปลุสูรเลยการาสูรตัวเกลือดตัวมีดีการาวได้เป็นที่มีที่ไม่เก่งแรงอ่ะจ้าตัวเราไม่ได้พยายามกูตัวมีอ่ะไม่เข้าใจเนาะ ไม่กินแล้วกูเลยตุ้ดตี้ยามะไม่กินแล้วกูจะตัวเราไม่ได้พยายามกูเลยตุ้ดตี้ยามะตุ้ดเอร่าอุดีเอร่าพยายามสกูเรศุราชุดดานอชุดเดศุราจะเอาไม่มีเนื้อคอราวุชุดเดลุพยายามหูลาบยาจะเอาไม่มีเนื้อตะขาเด็ดเด็ดเด็ดเดียวสู้สู้เนี่ยตุ้ดใครเนี่ยได้ไล่นาเจนีราวุชุดเดลุพยายามหูลาบยาฮะงารู้อภิวุชิบาเดลุสุยอภิพยายามหาวิอากงลุไล่นาเจนีตุ้ดหอบีเนาะ อันนี้ลูมิวลูน้ำมอน้ำมามีน้ำมันดูทารียาชุดดำหูลาบยาสิคูเรสิคูเรสุราชุดดาเวชุดเดสุยินตุบิโอเรตายงูไล่นาจินาพี่ยามะไอโดพยางาบิโอเรหายกูไล่นาจินาพี่ยามะบ่ไอโดอันนี้ลูมิวลูพี่เนาะไล่นาเนาะเป็นลูลูกที่ตรงเนี่ยเลยเจ้าปั๊มลาบยาเนาะอันนี้ลูมิวพี่เดสุยินลุดดอลุดเล่าเด็กกว่าลูตุทายุยินบ่เลย ถ้าพี่ไม่นอนไม่หลับพุ่งนอนหรือจุกับพี่เลยตู้จ้ารอบาลูไม่หลับตารงหรือตัวมีเลยเอ้มีรอเลยเว้ยตาจีก็เลยเว้ยจะเสียดวิพี่ว่ามาพี่เลยไม่น่าเลยมั่งหัวพุ่งหัวละเอ้จุกับตู้พี่เลยกว่าลูกการาสุราลูกจะเข็นวิลูกเจนวิเลยเสียดีเลยกว่าบ่เลยเอาเวนวิลูกช่วยดีก็เลยเสียดีเลยบ่เบียคุณนั่งก็หายก็เอาเวนีช่วยดีเข็นวิเจนวิเป็นหัวละ เอริโดเอเวนิทรดีเคนิเจนิกาเลสิดีเรเอราจามุลุเมนซิมาเอรารีมบีโซนามุลุลุมามโฮปูลุจูกับโยเกียเลเอซูลูรากาโรจูดูมาเลเคนิเจนิเอเวนิทรดีกาเลสิดีราบยานอเอมิดาบัวราวูพยานสิกาเลตะโกอุซูซาตุฮุซูซาตุเอโซซาตามุรุนาดีมานีเนมิดาบัวบงเชคลีเนวูจูดูอัตเชเชนตีเนบี ติ่งลีบีสุรก็ไม่เจนไรเนี่ยเขาบีเนาะก็เจนไรลูกเชียงอาเลเวพยายามเป็นนายพี่เด็ดที่เจนสังอนุปกรรมติลาวัดดัตเนน่าตั้มมันดอเร่ตั้มมันจะพูดยาวมาไม่พูดบีเนาะตั้มมันจะพูดไม่ยาวเย็นนอเลเวจูดูว่าดูข้าวยาวดาวเวสีเดลูกพี่ว่ามาเนาะดูข้าวยาวนี่บุตรมิตรเจนนี่ลูกมะกาวมาบุบีเนาะเออดิลูมิวลูกพี่เด็ดด้วย ทีมยี่ตายแต่การุอุจูรุสุรากุเลเวเอาเงินทุกเข็นเจงอุติยามาบียานอดีเงินทุกเข็นเจงตีรากาเลเวดีเรียดิสาวุติมาเมตตาบัวบุญนี้เอาเงินทุกเข็นเจงอาติมามะฮูลาเอคุณนักบิโอโรชาลาโปเกเรนียเมตตากุตลีนาจันดาตันดันปันอบิตมิสานเนมียาวลาบียาถ้าเกิดยาราชีลาเวียเรียดิสาวุติลุเชย ตู้เว็บบงชอบบงไม่ดีบุเนาะคือเรียนที่สาวดีเลยค่ะจารบาพี่เลยเรียนที่สาวเอส่วนวิกุลเลยกูว่าตีรับบ่เนาะเมกะเรียนที่สาวสุราคำมาตุขาลิกาหนุยกาสุเลยส่วนเล่มมันยิบุแต่กิลามท้าสุเลยส่วนเล่มมันยิบุอีส่วนนั่นเชก้าลุดเดอเล่เล่อาพี่ที่ขาดตั้มมาเรื่องมีจุยรุยบุแต่ลูกสาวน่าฮะเมกะเรียนที่สาวเวบ่ ที่ไม่การเรียนที่สังสุราฮะส่วนหนึ่งไม่ใช่บุลุสุราที่เอามาเจเจเบียนเบียนใช่บุลุสุรามีดาวบัวลุสิบัวเดบิโปเปลือบบัวมเลคุณนักกรรมมาส่วนนี้บิดกาลามีดาวบัวมลาแต่กาลุมลาอุซุลุมลาตุฮุซุลุมลาฮอบิลาตัวโซซาดาลุมลาลุสุรกรรมมาดัตนาจีเวพเช่นนี้เลยกรรมมาเมียนจีเนพเช่นนี้เลยเปรู เป็นรูแต่ก็อุจุลูลูปาพิมเลยทุกขเวียมาโปลูเกมมีมีบุลาบยาอันนี้รูเวกามารอพี่หอบีมาปาบูสุลูเชียนเลเวจูบ้านส่งอุนีบีตะกาลาปาจุยมามาจุยบุชกจุยเวหอบลาบยาชกจุยพี่เด็ดด้วยตาเวนเวเดียยาโรแต่ก็เชียนลูไลเมอุจุเชียนลูไลเมลูอันนี้รูมิวชกมีชกดัตนาเนหอบีเนาะ แต่การวิอุสุรีตุหุสุรีแต่ดงแต่การวิตุบราวิลูกีสุบารอบยาเอานารีลูกดอเลเวมิดาโรปัวบายะมิดาปัวบีเมเอริมิดาปัวไลลูกูกะมิดาปัวไลลูกดูสีกาเปียนลาเรมิดากาเลเวดุขามิดาจีเวพิมานอ
Tu ka re be jun tu bu yan atwet be naw so u hle be naw so u hle be twa ma ma hou la ba phit lu le lu so yin atta kila matha nu yoga mitta ji phit lu paw no ai lo chu tu ga mitta bwa lu so ra tissa ne kai aw phaya ga ho ge de mitta ko phaya ye de be ri ya bwa ja ya ma so yin phaya ga ariya tissa ne kai de mitta ko ho ge da အဲ့ဒီတော့ဖရာရဲ့တပည့်ဖြစ်တဲ့သူတွေကကာမတုခလိကနုယောဂနဲ့ပွားလို့တော်ပါမလားဗျာအတ္တကိလမထာယောဂမေတ္တာနဲ့ပွားလို့လည်းမတော်ဘာဖြစ်လို့မတော်တာရောဟာဘာလို့ရမှာရောဩအရိယသစ္စာကိုက်မျက်စိမှပြိပဒာမေတ္တာပွားနိုင်မှုလိုတာပါကလားလို့သိရမယ်နော်အဲ့ဒီတော့ချုပ်တို့ကအရိယသစ္စာမှသဘောမပေါက်ဘူးလို့ဆိုရင်ရန္တတန်တန်ရန်တန်တန်အကျဉ်သူသည်တန်တန်ငြိမ်သက်သောပဒံနိဗ္ဗာန်ကိုအဘိသမေစရှေ့ရှုအောင်မိဝင်စားပြီးတော့ဘယ်လိုလုပ်နေမှာလဲနော်အရိယသစ္စာမသိရင်မေတ္တာမပွားနိုင်ဘူးဟုတ်ပြီနော်မေတ္တာကိုပွားနိုင်တဲ့အရေးချင်းထိအရိယသစ္စာမသိသူမှာမရှိဘူးဒီလိုပြောရမယ်နော်အဲ့ဒါဆိုလုံးလုံးမပွားနိုင်တာလားဆိုရင်ပွားတော့ပွားနိုင်ပါတယ်ပွားတဲ့အတွက်ဘာရမှာတော့လို့ဆိုရင်နောက်ဆုံးကြတော့ဒုက္ခပဲရမှာလို့ပြောရမှာမဟုတ်လားအာမျိုးသမီးကလေးကဟိုဖျားကဘရောက်ပန်းကလေးကိုလူကျင်တယ်လို့ဆိုရင်ဟာရအောင်ယူပေးမယ်ဆိုရင်ဒီအမျိုးသားကတကယ်တကြိုးတကုတ်နဲ့တက်ပြီးတကလာခူးပေးလိုက်တယ်ဆိုရင်တော့အမျိုးသမီးကတော့အမျိုးသားကိုဩသူ့အလိုကိုလိုက်တယ်တကယ်ကိုသက်စွန့်ဆန်ဖျားကိုစောင့်ရွက်ပေးတယ်ဆိုပြီးသူတို့နှစ်ယောက်ညားကျင်လဲညားမှာပေါ့နော်အဲ့ဒီကနေပြီးမေတ္တာလေးထားပြီးညာတော့ဘယ်ချုပ်မှာလဲနေကုန်းကဒုက္ခချုပ်မှာပဲမဟုတ်လားနော်အဲ့တော့ဆိုလိုတာကတော့ဖြစ်ဒီမေတ္တာပွားတဲ့အတွက်မှားတဲ့မေတ္တာကိုပွားမိရင်ရတဲ့ရလက်ကဒုက္ခကိုရမှာပဲအဲ့ဒီတော့ကျုပ်တို့ဖခင်ကမေတ္တာပွားတာဒုက္ခရအောင်ပွားခိုင်းတာမဟုတ်ဘူးဒုက္ခနိရောဓလို့ဆိုတဲ့ဒုက္ခငြိမ်းရာနိဗ္ဗာန်ကိုရောက်အောင်ပွားခိုင်းတာမဟုတ်လားနိဗ္ဗာန်ရအောင်ပွားခိုင်းတာဆိုရင်နိဗ္ဗာန်ရဖို့ဆိုရင်တော့ရှန်တန်တန်ငြိမ်သက်သောရှန်ပဒံအကျဉ်နိဗ္ဗာန်ကိုအဘိသမေစဟုတ်ပြီနော်အဘိသမေစလုပ်ပြီးမှကျုပ်တို့ကပွားကြရမှာမဟုတ်လားအဲ့ဒီလိုရှန်ပဒံအဘိသမေစလို့ဆိုတဲ့အတိုင်းတကယ်နိဗ္ဗာန်ကိုအဘိသမေစလုပ်နိုင်မှုအတွက်ဆိုတာအရိယသစ္စာပေါက်ကြရမှာမဟုတ်လားဗျာအဲ့ဒီတော့အရိယသစ္စာကိုကျုပ်တို့ကတရှိတဝေးကြီးဟောတယ်အရိယသစ္စာကိုနာဟုလည်းနေအောင်ကိုဟောတယ်ကျုပ်တို့ကိုနှုတ်နှလုံးတွေနဲ့တခါနဲ့အမျိုးမျိုးအားဆိုင်ပြီးတကာလလွန်ကျူးတာတွေကိုလုပ်တယ်မကောင်းတဲ့ဟာတွေကိုသွားလွန်ကျူးသလားဒါမှမဟုတ်လို့ရှိရင်မကောင်းတဲ့ဟာတွေကမကောင်းပါဘူးလို့သိတဲ့အခါကျတော့ကောင်းတာတွေကိုသွားလွန်ကျူးမိသလားကာမကုသိုလ်တွေပေါ့ဒါနတွေသီလတွေဘာဝနာတွေပေါ့ရှုပကုသိုလ်အယူပကုသိုလ်တွေပေါ့ဒါတွေသွားလွန်ကျူးမယ်ဒါတွေသွားလွန်ကျူးရင်ဒုက္ခတွေရောက်မှာပေါ့နော်အဲ့ဒီလိုမျိုးလိုကျုပ်တို့လွန်ကျူးတာတွေကကိုနှုတ်နှလုံးနဲ့လွန်ကျူးတာတွေကကောင်းတော်ရှိမကောင်းတော်ရှိဒုက္ခကြီးပဲဒီလိုပြောရမယ်ဒီလိုဆိုရင်ကိုနှုတ်နှလုံးတွေနဲ့ကောင်းတာတွေမလုပ်ရတော့ဘူးလားဆိုလုပ်ရမယ်လွန်ကျူးတာမပါအောင်လုပ်ရမယ်လွန်ကျူးတာမပါအောင်ဘာလုပ်မတော့လို့မေးတဲ့ခါကျတော့လွန်ကျူးတာမပါအောင်လုပ်တဲ့လုပ်ထိုက်တာတွေကိုလုပ်မယ်ပေးတယ်လှူတယ်ပေးတဲ့ပေးတိုက်လှူတဲ့လှူတိုက်တာတွေကိုလှူမယ်တီလာရီစောက်တီမယ်ဒီလိုပဲမလွန်ကျူးတဲ့မကျူးလွန်တိုက်တဲ့ဟာရီကိုမကျူးလွန်အောင်စောက်တီမယ်အဲ့ဒီလိုပဲနောက်ထပ်စရိတ်တတီလာရီစောက်တီမယ်လှုပ်တဲ့လှုပ်တိုက်တဲ့အမိအပေါ်မှာဝိတရားအမိအပေါ်မှာဝိတရားသားသမီးတွေအပေါ်မှာဝိတရားအဲ့ဒီလိုပဲကိုယ့်ရဲ့မိတွေဆွေတွေအပေါ်မှာဝိတရားဒီဝိတရားတွေကိုစရိတ်တတီလာရီဖြစ်နေလှုပ်တဲ့လှုပ်ထိုက်တာတွေကိုလှုပ်မယ်ဘာမှလွန်ကျူးတာတွေမပါဘူးသူကလှုပ်တင်လှုပ်ထိုက်တာတွေပဲလှုပ်တဲ့အတွက်ပေါ့နော်အဲ့ဒီလိုမျိုးလိုလှုပ်တင်လှုပ်ထိုက်တာတွေလှုပ်တယ်ဆိုရင်တော့ဒါနလည်းလှုပ်ကောင်းပါရဲ့သီလလည်းလှုပ်ကောင်းပါရဲ့ဘာဝနာလည်းလှုပ်ကောင်းပါရဲ့လှုပ်တင်လှုပ်ထိုက်တာတွေလှုပ်တာမဟုတ်ဖ ೇನೆ နဲ့လှုပ်ချင်လို့ကိုလှုပ်တာစွဲနေလို့ကိုလှုပ်တာဆိုရင်ကတော့ဒါနလည်းမလှုပ်ကောင်းဘူးသီလလည်းမလှုပ်ကောင်းဘူးဘာဝနာလည်းမလှုပ်ကောင်းဘူးလို့ကျုပ်တို့ကပြောတယ်မလှုပ်ကောင်းတွေကိုတာတွေကိုလှုပ်တော့ဘာဖြစ်လို့ဒုက္ခဖြစ်တာပေါ့ဒါနပြုလုပ်လို့များဒုက္ခမဖြစ်ဘူးမအောင်မင်းနဲ့နော်သီလစောက်တည်လို့များဒုက္ခမဖြစ်ဘူးမအောင်မင်းနဲ့ဘာဝနာပွားလို့များဒုက္ခမဖြစ်ဘူးမအောင်မင်းနဲ့ကာမကိုလိုက်စားနေမှဒုက္ခရောက်တာမဟုတ်ဘူးဒါနသီဝနသီလဘာဝနာတွေကိုလိုက်စားနေလေပဲဒုက္ခရောက်တာပဲ
Daria dune di, Kamyalu le nyeni jamava lu piochine. Piro, Dukaga, looking asura, shigo, mshi, gulu, pioameluve. Edo, Jodua, babjedo. Oh, Dukazura, he, Goku, no, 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 Dari doka the mudia piora. Doka ni yoran sura. Edi the mudia ri chong yin dalu mulu. Doka sura. Peluma. Gunun alone. Lonjura riu. Melodora. Doka ni yora lu piora. Mega lu sura galebe. Piogate. Lutin. Lutide. Danari. Tilari. Pawanari. Dari wu. Jin chong lai lu shin. Danari gale. Tilari babe. Papilu rong lusu. Lutin. Lutide. Lugu. Lude sura. Sarita. Babia. Pawana suraga lebe tila babe lu. Lutin lotide hari dine. Takare duga jitin jitide a dine to a die. Leo can on jituara suro. Tusarita tila pim yang nirabe. Dana le tila be. Pawana le tila be. Tila gale tila be lu. Pyojazu. Titila region don't be nitai na. O da du mega pawana ba la lu. Eri lu doka ye, tamuria ye, niota ye, mega ye, lusure, tisa li jebu, mienare, senya on, chodu, jengin, tata, we ban bi pure nide. Tisa li jebu bo, tali wu chodu a dija me suin, tali di bina, o midaha di lu poya mare helu, tagosa, ususa, duhusu sane, di lu muli chodu, hopio laide, ka, jaro, ha, du mida, poada bi, kamyaru a ria tisa, pidivida, pianido, Midali piale de suime, midau leve, misima bribra ja on quada bibo. Edilu misima bribra ja on midau quada duare carajaro papile. Dilu mida buavi. Dilu mida buare du luna lem shivu, yora lem shivu. Gamane buaram hode du yora lem hobu, shuba ayubane buaram hode du luna lem hobu. Edilu luna lem ho, yora lem hode, de ke ele le jare, lutin lutide, teka lucia lobi. Go look in low tide, usu, tuhusu, lociari, lobi. Go look in low tide, tu a sosata, lociari, lobi, lusure, kajaro, kamyaru, a bama am teyabu. Locia shirali, look in low tide, chain, look doara, suro. Elilu am teyare, kamyaru, am tebe, loya man am debu. Dimitari, go buanida man am debu. Jegu yiba, sudalubo. The karene in tayene, look in doala da, nida bobi da pini. Rilu Bobby da Pinido, Mida Bore, Doga Leve, Guga, Matila, Matipada, Bani be met, Mida Boacayare, Duriga, Matila, Matipada, Nima Mahobu. Gune, do do chichim, Mida Riga, Duru Beka, Bian Biro, Dumbian, Tayau la Malu, Piochine. Rilu Pidole, Dubiora Bo. Tu ma midu suri, the one eat the lazy net Pinibili. Rilu Biore, Kanjaro, Duga Babchile. Dari u tabwa, tabwane sudo. Dejins, dejisa, anu pegamalu, sure, kajaro. Tu ga, tu rogang, apang yang yani, wilu, sure, kajaro. Tu, juriu, pegadom, lepo. Juma, mesa, dejiri, makadobu. Dejisa, anu pegama, juma, juri, jurira, makadora, mkarobu. Tila wa, datani, na, tamando. Datanane, piso, ne, tila, rigu, lebe, tu ga, shila, ni, wilu, tilu, pioyame. Ho, gamme du winia gitan lu sure daime. O ayungawa gam gondiari boma. Donjuyare hari guleve, dekare winia gitan suvido. Chaynit the chingu, pyaubi laibi. Pyaubi lu dilu bioja subobia. Edido leve, ria disadiau, boarabe, pituaro rabo lu dilu bioyam. Dimita dia boajin libilin, ria disadiau, boajin pituabi. Apilu le sui, ria disadia, dini de du, mita, boakan lai da, pitel, pitlu, bioyame. Edo, kamyarua, a gumita diagu, na jayare boma, mi bita gala, ti yingaleve, ria disadia, na javida, pinido, mita pit, ria disagai, misima, bribra, pion, water bilu, dilu, bioyame. Edilu, water bilu, sura, ata, kamyarua, water bilu, subi, pitama, ram hopu. Pada bilu tegeda di, tegedi de dua, diluwe puani roma. Pantulu ya mama mahope. Pantulu ya mama mahopulusu, lumabibula lusu ino, ludua, nyaji bi ma dia.
အလုတ်အလုတ်ဆိုတာကလည်းပဲပြီးမှအလုတ်ခေါ်တာဗျအလုတ်တော့ဟုတ်ပါရဲ့ဘာအလုတ်မှမပြီးဘူးလို့ဆိုရင်ဘာမှမလုတ်ဘူးလို့မလုတ်ဘူးလို့တောင်ပြောတယ်လို့သိပ္ပံဆရာကြီးနေယူတန်းဆိုတဲ့ပုဂ္ဂိုလ်ကြီးကပြောသွားဘူးတယ်လို့ခင်ဗျားတို့လည်းကြားကြမှာပေါ့နော်ကြောက်တုံးကြီးတုံးကိုလှိမ့်နေတယ်တဲ့လူတယောက်ကလှိမ့်နေပြီမဲ့လို့သူတွန်းတယ်ဒီကြောက်တုံးကြီးကလည်းအေးအာမကြီးကြီးဆိုတော
ลุงลุงเลยไม่ค่อยอยากรู้เลยที่ลุงมีพ่อเลยลุงที่อยากเลยคุณมีตาคุณเรียนที่สังกัดคลีเนี่ยขมยารู้ว่าที่ตัวจ่าเลยข้าจ่ารู้ลุงอยากเลยลุงไม่เอาไม่เป็นเลยลุงไม่รู้ละกูลุงเดี๋ยวลุงต้องตีมามหอบบุแต่ก็ลุงเสียสีดาสูลุงมาคุณสูลุงเสียสีดาสูเลยลุงตัวมาเอ็งรู้ไหมตัวสาวสาวลุงเสียสูเลยขมยารู้ว่าลุงตัวมา เอ็งรู้มิวรู้ลูกตัวบีเลยข้าจ่ารู้ลูกแม่น้ามันตีละพี่จ่ารู้เลยที่ข้าเลยกงไล่บีรู้พี่นี่มากูเนี่ยดูยังเลยดูเลยอ่ะกูพี่เปรอมาไม่มีไหนหนอบ้าบูรู้สุรามิวพี่มาที่ดูรู้งับว่ามาเปรอมาไม่เปล่าดูบูรู้พี่มากูก็ดีนั่งเงี้ยมาไม่รู้แต่ฉันนั่งเงี้ยก็บาดเจ็บแผลฉันอุดตัวนี่เลยที่ดูตัวไม่มาไม่หดดอกอ่ะพี่รู้ร้องรู้สุยกูก็มีแต่ตายอยู่ตัวบีเลยเอ็งรู้มิวรู้ลูกพี่ตาจีเลยด้วย ลูกแม่ไม่ดีไปไหนหรอกลูกมีนี่ละพี่เด็ดด้วยเต็มเม็ดเลยลูกพี่รู้ร้องรู้สูกูรู้อย่างไรลูกดีบีแต่แกลูกไม่พี่เองเนาะจะต่อสู้เลยลูกปอนเนาะคุณรู้ลูกยังแม่น้องไม่ดีไปไหนลูกมีเยอะแต่พี่ตัววิลูกพี่ดีกับพี่นี่วิลูกสูรอ่ะดีลูกพี่ดีพี่ตาเนี่ยเว้ยลูกดีพี่เด้ไม่ลูกบุสุรากะเต็มเมียละลูกสูรอ่ะลูกก็เต็มเม็ดเลยลูกลูกพี่มาปอ ลุงแม่น้องไม่ดีเลยอยากรู้สูรดีลูกก็พี่จะมาหนีที่พี่ด่างสูรไม่ได้ปอไอ้ลูกเต็มเม็ดเลยลูกพี่เด็กลูกกูขมยารู้ว่าป้อนไหนจะว่าสิป้อนบีเลยเด็กเก๋ไปขมยารู้พี่ยิ่งเช่นตุกันยันไหนจะว่าสิสูบีจุดดูว่าหอย